ବାକି ପ୍ରିପାରେସନ୍ ପୁରା ଆରମ୍ଭ ହେଇଗଲାନ। ଏବେ ଏଥିରେ ବନାମି ମୁଇଁ ଆଲୁ କାଙ୍କଡ଼ ଭଜା। ସେଥିର ଲାଗି ଆମେ ଏଥିରେ ଦେମା 2-3 ଚାମଚ ସୋରିଷ ତେଲ। ତେଲଟା ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଏବେ ତେଲ ଗରମ ହେଇଗଲାନ, ଏଥିରେ ଆମେ ପକେଇଦେମା ରସୁଣ, ଦୁଇଟା କଞ୍ଚା ଲଙ୍କା, ଟିକେ ଜିରା, ତାପରେ ପକାମା ଏଥିରେ ସୋରିଷ। ଏଟା ଭଲସେ ଫୁଟିଗଲେ ତାପରେ ଆମେ ଏଥିରେ ପକେଇଦେମା ଆଲୁ କାଙ୍କଡ଼। ଏଟା ବହୁତ ଭଲ ଭାବେ ଚଟକି ଗଲାନ ସବୁ। ଏବେ ଏଥିରେ ଆମେ ଧୁଇକରି କଟା ହେଇଥିବା ଆଲୁ ଆଉ କାଙ୍କଡ଼କେ ପକେଇଦେମା। ଏଟାକେ ଆମେ ଏବେ ଗୁଳେଇ ଦେମା। ଏଥିରେ ହଳଦୀ, ଲୁଣ ସବୁ ଅଧା ଭାଜି ହେଇ ସାରିଲା ପରେ ଦେମା। ଏବେ ଏଟାକେ ଗୁଳେଇ ଦେମା। ଦେଖୁନ୍, ଏବେ ଏଟାକେ ଗୁଳେଇ ଦେଉଛେଁ। କଙ୍କଡ଼ାଟା ଦେହ ଲାଗି ବହୁତ ଭଲ, ଦେଶୀ କଙ୍କଡ଼ା ଖାସ୍ କରି। ଟିକେ ପିତା ଅଂଶ ଥିସି, କିନ୍ତୁ ଦେହ ଲାଗି ବହୁତ ଭଲ। ଆଉ ପୁରା କୁରକୁରା କରି ଭାଜିଲେ ଆହୁରି ଭଲ ଲାଗ୍ସି। ଏବେ ଆମେ ଏଟାକେ ଏନ୍ତା ଗୁଳେଇ ଦେମା। ଏଟାକେ ଗୁଳେଇ ଏନ୍ତା ସାଧା ଛାଡ଼ିଦେମା। ଏଟା ଯେତେବେଳେ ହାଫ୍ ପୁରା ସିଝିଯିବା, ସେଥିରେ ଲୁଣ, ହଳଦୀ, ଲଙ୍କା ଗୁଣ୍ଡ, ଯାହା ଯାହା ଦେବାର କଥା ସବୁ ପକାମା, ତାପରେ ଟିକେ ଗୁଳାମା। ଏବେ ଭଜାକେ ଗୁଳେଇ ଦେମା ଟିକେ ଭଲସେ ତଲେ ଉପର କରିକରି। ଦେଖୁନ୍, ଏନ୍ତା ପୁରା ମସ୍ତ କରି ତଲଟା ଭାଜି ହେଇଗଲାନ। ଯଦି ଆମେ ଏନ୍ତା ପହଲାରୁ ଦଉନ୍ ସେଥିରେ ଲୁଣ, ହଳଦୀ ସବୁ ଦେଇକରି ଗୁଳେଇ ଦେଇଥିବା, ତାହେଲେ ତଲେ ଏଟା ଲାଗି ଯାଇଥିବା ସବୁ। ଆଉ ତାର ଟେଷ୍ଟ ବି ସିଝା ସିଝା ବାସ୍ନା ଆସୁଥିବା। ଏନ୍ତାକି ଗୁଳେଇ ଦେମା, ଏନ୍ତାକି ପୁରା ହାଫ୍ କୁକ୍ ହେଇଯିବା। ଏପଟେ ତରକାରୀ ବସୁଛି, ଏଥିର ଲାଗି ତାକୁ ହୁଇସିଲ୍ ମାରୁଛି। ଏଇଟା ପୁରା ଏବେ ପରଫେକ୍ଟଲି ଆମକୁ ଯେତିକି କୁକ୍ କରବାର ଥିଲା, ଏଇଟା ହେଇଗଲାନ। ପୁରା ଅଧା ସିଝିଗଲାନ, ପୁରା ଲାଲ ଲାଲ ହେଇକି ସୁନ୍ଦର ଦିଶୁଛେ। ଏବେ ଏଥିରେ ଆମେ ଲୁଣ, ହଳଦୀ ସବୁ ପକେଇଦେମା। ଏବେ ଲୁଣଟା ସ୍ୱାଦ ଅନୁସାରେ, କାହାକେ କମ୍ ପସନ୍ଦ, କାହାକେ ବେଶୀ ପସନ୍ଦ। ତାପରେ ଏଥିରେ ଟିକେ ପକାମା ଜିରା ଗୁଣ୍ଡ, ଟିକେ ଜଷ୍ଟ, ତାପରେ ଟିକେ ଲଙ୍କା ଗୁଣ୍ଡ। ଯାହାକେ ବେଶୀ ମିର୍ଚା ଖାଇବା ନାଇଁ, ସେଟାକେ ସ୍କିପ୍ କରିପାରିବେ। ଭଜାଟା ସମସ୍ତେ ଅଲଗା ଅଲଗା ୱେରେ ଭାଜସନ୍। ଏବେ ଆମେ ଏଟାକେ ଗୁଡ଼େଇ ଦେମା। ଭଲସେ ଗୁଡ଼େଇ ଦେଇକରି ଆମେ ଗୁଡ଼େଇ ଦେମା। ଏଟାକେ ଆମେ ଏବେ ଗୁଡ଼ାମା। ଆଉ ଏନ୍ତାକି ଟିକେ ଗ୍ୟାସ୍କେ ସିମ୍ କରିକି 10 ମିନିଟ୍ ଛାଡ଼ିଦେମା। ଏବେ ଆମେ ଥାଲିଟା ଅଲଗେଇକି ଦେଖମା। ଆମର ଭଜାଟା ପୁରା ପରଫେକ୍ଟଲି ରେଡ଼ି ହେଇଯାଇଛେ। ଗରମ ଗରମ ଭାତ ହଉ କି ଗରମ ପଖାଳ ହଉ, ଶୁଖା ଭାତ ହଉ, ବାସି ପଖାଳ ହଉ, ଯେଉଁଥିରେ ଖାଇଲେ ବି ଭଲ ଲାଗ୍ବା। କେତେବେଳେ ବି ତିନି ଜଣ ଚାରି ଜଣ ରାନ୍ଧଲା ଖାନା ତିନି ଜଣଙ୍କର ଚାରି ଜଣଙ୍କର ଲାଗି 5 ମିନିଟ୍ରେ ମିଲେ। ସେଥିରେ ମଣିଷର ଇମୋସନ୍ସ ମିଶିଥିସି, ଯେନ୍ତା ହେଲେ ବି ଟାଇମ୍ ଲାଗ୍ବା, ଟାଇମ୍ ଲାଗଲେ ବି ଟେଷ୍ଟି ଲାଗ୍ବା। ଥରେ ମୋର୍ ଏନ୍ତା କି ବନେଇକରି ଦେଖିବେ, ଥରେ ମୋର୍ ଏନ୍ତା କରି ବନେଇକି ଦେଖିବେ ଆଳୁ କଙ୍କଡ଼ୋ ଭଜା, ଆଉ କେନ୍ତା ଲାଗ୍ବା କମେଣ୍ଟରେ କହିବେ। Thank you. ଏବେ ଖାଇବାଟା ପ୍ଲେଟ୍କେ ରେଡ଼ି ହେଇଗଲା। ଦେଖୁନ୍ କେନ୍ତା ଗରମ ଗରମ ହାୱା ଆସୁଛେ, ୱାଓ! ଏନ୍ତା ଗରମ ଗରମ ଖାଇଲେ ହିଁ ଏଇଟା ଭଲ୍ ଲାଗ୍ସି। ଯଦି ମୋର୍ ଖାନା ବନାବାଟା ଆପଣଙ୍କୁ ଭଲ୍ ଲାଗୁଛେ, ତ ମୋ ଚ୍ୟାନେଲ୍କେ ଦୟାକରି ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରୁନ୍। Thank you.